ܒܣܡ ܝܘܣܦ ܬܐܘܡܐ. ܣܕܪܐ ܬܪܝܥܣܝܪܝܐ، ܡܠܘܐܐ ܕܐܩܢܘܡܝܐ، ܕܪܫܐ ܫܬܝܬܝܐ، الدرس السادس. ܒܬ ܡܟܡܠܚ ܝܠܘܦ̈ܐ ܐܕܝܘܡ ܬܐܘܪܝܐ ܕܬܓܪܘܬܐ ܒܪܝܬܐ، ܒܬܪ ܡܐ ܫܩܠܢ ܬܐܘܪܝܐ ܕܢܦܩܬܐ ܚܐܪܬܐ، ܫܡܗܬܐ ܚܐܪܬܐ ܕܐܕܡ ܣܡܝܬ. ܬܐܘܪܝܐ ܬܪܝܢܬܐ ܫܩܘܠܢ ܛܘܦܣܐ ܥܠ ܕܝܗ ܝܗܘܐ ܬܐܘܪܝܐ، ܝܠܗ ܬܐܘܪܝܐ ܕܢܦܩܬܐ ܦܚܡܝܐ، ܫܡܗܬܐ ܦܚܡܝܬܐ. ܩܪܚ ܠܗ النفقات الحدية أو السمة الحدية. ܐܚܢܝ ܐܡܝܪܢ ܐܝ ܩܕܡܝܬܐ ܝܗܘܐ ܕܐܕܡ ܣܡܝܬ، ܐܝ ܠܙܡ ܝܕܥܚ ܝܠܗ ܕܝܒܝܕ ܪܝܟܪܕܘ. ܫܡܗܬܐ ܚܐܪܬܐ ܝܠܗ ܕܐܕܡ ܣܡܝܬ، ܢܦܩܬܐ ܦܚܡܝܐ ܝܠܗ ܕܝܒܝܕ ܪܝܟܪܕܘ. ܗܕܐ ܬܐܘܪܝܐ ܡܬܘܥܒܕܐ ܒܐܝܟܢܝܘܬܐ ܐܩܢܘܡܝܐ ܘܣܝܣܝܐ ܕܒܪܐ ܠܗ ܓܘ ܐܢܓܠܬܪܐ ܡܬܚܐ ܕܕܪܐ ܕ19. ܐܝܬ ܗܘܐ ܠܗ تأثير ܒܐܚܘܠ ܕܦܝܫ ܠܗ ܓܘ ܐܢܓܠܬܪܐ ܐܝܡܢ؟ في فترة القرن 19. ܡܐ ܝܠܗܝ ܬܚܫܒܝܬ̈ܐ، ܐܢܐ ܢܘܩܙ̈ܐ ܡܨܚ ܕܪܚ ܐܠܝܗܝ، ܡܐ ܝܠܗܝ ܬܚܫܒܝܬ̈ܐ ܕܬܐܘܪܝܐ ܕܕܝܒܝܕ ܪܝܟܪܕܘ ܢܦܩܬܐ ܦܚܡܝܐ؟ ܡܐ ܝܠܗ فرضية، نظرية ܕܐܡܪܚ ܠܗ ܕܝܒܝܕ ܪܝܟܪܕܘ الإنفاق الحدي؟ ܘܚܕ، ܦܪܣܬܐ ܕܐܝܟܢܝܘܬܐ ܕܡܘܪܝܐ ܓܡܝܪܐ. انتشار ܕܐܡܪܚ وضع المنافسة الكاملة أو المنافسة التامة. ܬܢܝܢ، ܦܪܣܬܐ ܕܡܦܠܚܬܐ ܟܡܝܠܬܐ ܓܘ ܬܪܘܝ ܐܘܚܕܢܘܬ̈ܐ. شرط الثاني ܡܐ ܝܠܗ؟ ܠܙܡ ܗܘܐ ܠܝ استخدام كامل، استخدام كامل ܠܨܘܚܨܐ ܕܬܦܪܝܬܐ، ܡܗܐ العامل ܕܬܦܪܝܬܐ ܓܘ ܬܪܬܢܐ دول. ܠܐ ܐܝܬܘܬܐ ܕܣܝܓ̈ܐ ܡܟܣܝ̈ܐ ܒܝܢ ܬܪܘܝ ܐܘܚܕܢܘܬ̈ܐ. عدم وجود ܐܡܪܚ ܠܗ الحواجز الجمركية ܓܘ حدود. ܠܐ ܐܝܬܘܬܐ ܕܢܦܩܬܐ ܫܢܝܬܐ، عدم وجود نفقات نقل، ܗܘܝܐ ܬܚܠܦܬܐ ܒܐܘܪܚܐ ܕܡܫܚܠܦܬܐ، تبادل ܓܘ حدود، ܝܥܢܝ ܐܘ ܡܨܠܐ بضاعة ܕܝܗ، ܐܘ ܡܨܠܐ بضاعة ܕܝܗ، ܕܥܒܕܚ تبادل. ܐܝܬ ܬܪܝܢ ܐܘܚܕܢ̈ܐ ܘܬܪܝܢ ܬܓܪ̈ܬܐ ܒܠܚܘܕ، ܝܥܢܝ ܡܟ ܐܕܡ ܣܡܝܬ ܝܠܗ. شرط ܕܝܗ ܠܙܡ ܗܘܐ ܠܝ ܬܪܝ دول، ܡܟ ܛܘܦܣܐ ܫܩܠ ܗܘܐ ܠܢ ܐܢܓܠܬܪܐ ܘܗܢܕ، ܘܬܪܝܢ ܬܓܪ̈ܬܐ، ܡܟ ܛܘܦܣܐ ܫܩܠ ܗܘܐ ܠܢ ܪܙܐ ܘܣܩܘܪܐ. ܒܬ ܐܬܚ ܕܐܗܐ ܛܘܦܣܐ ܓܘ ܕܢܦܩܬܐ ܦܚܡܝܐ أيضا. ܐܝܬܠܢ ܚܕ ܬܪܝ دول، عراق ومصرين، ܘܬܪܝ ܡܢܕܝܢ̈ܐ ܐܝܬܠܢ، ܩܡܚܐ ܘܟܬܢܐ، ܬܪܝܢ ܬܓܪ̈ܬܐ، القمح والقطن. ܒܐܬܚ ܐܟܐ ܡܦܠܚ ܠܗ ܚܕܝܘܬ̈ܐ ܡܢ ܦܘܠܚܢܐ ܥܠ ܐܣܬ وحدات عمل. ܚܕܝܘܬ̈ܐ ܕܦܘܠܚܢܐ، ܚܕܝܘܬ̈ܐ ܕܦܘܠܚܢܐ. وحدات عمل مثلا. ܕܐ ܒܬ ܐܬܚ ܠܡܢܗܪܬܐ ܕܝܗ، ܐܡܝܪܢ ܐܝܬܠܢ ܬܪܝܢ ܐܘܚܕܢܘܬ̈ܐ، عراق ومصرين، ܘܐܝܬܠܢ ܩܡܚܐ ܘܟܬܢܐ. ܓܘ ܛܘܦܣܐ ܠܥܠ ܒܚܙܚ عراق ܐܝܬܠܗ ܫܡܗܬܐ ܚܐܪܬܐ ܒܬܦܪܝܬܐ ܕܬܪܘܝ ܬܓܪ̈ܬܐ، ܘمصرين ܠܝܬ ܠܗ ܫܡܗܬܐ ܚܐܪܬܐ ܒܬܦܪܝܬܐ ܕܣܟ ܬܓܪܘܬܐ ܡܢܗ، ܐܢ ܦܘܚܡ ܠܢ ܢܦܩܬܐ ܕܬܦܪܝܬܐ ܕܬܪܘܝ ܬܓܪ̈ܬܐ ܥܡ ܚܕܕܐ ܓܘ ܟܠ ܐܬܪܐ. ܒܬܪ ܗܕܟ، ܐܢ ܦܘܚܡ ܠܢ ܢܦܩܬܐ ܕܟܠ ܬܓܪܘܬܐ ܠܚܘܕܗ ܒܬܪܘܝ ܐܬܪ̈ܐ، ܒܚܙܚ ܢܦܩܬܐ ܦܚܡܝܐ ܕܩܡܚܐ ܓܘ عراق ܒܘܫ ܒܨܘܪܐ ܝܠܗ. ܠܐ ܡܣܒܘܩܐ ܝܠܗ ܚܕ، ܒܘܫ ܒܨܘܪܐ ܝܠܗ ܡܢ ܦܚܡܐܝܬ ܡܢ ܢܦܩܬܐ ܓܘ مصرين. ܢܦܩܬܐ ܦܚܡܝܐ ܠܟܬܢܐ ܓܘ مصرين ܒܘܫ ܒܨܘܪܐ ܝܠܗ. ܩܝ ܐܚܢܢ ܡܐܝܟܐ ܡܬܚ ܠܗ؟ ܡܢ ܕܐܢܝ أرقام. ܢܦܩܬܐ ܦܚܡܝܐ ܩܡܚܐ ܓܘ عراق ܒܘܫ ܒܨܘܪܐ ܝܠܗ ܡܢ مصرين. ܢܦܩܬܐ ܦܚܡܝܐ ܕܩܡܚܐ، ܕܟܬܢܐ، ܢܦܩܬܐ ܦܚܡܝܐ ܕܟܬܢܐ، مصرين ܠܟܬܢܐ ܒܘܫ ܒܨܘܪܐ ܝܠܗ ܡܢ عراق. ܒܘܫ ܒܨܘܪܐ ܝܠܗ ܡܢ عراق بالنسبة ܠمصرين. ܟܕ ܢܦܩܬܐ ܓܘ عراق ܘܥܠ ܐܣܟܡܐ ܕܒܬ ܐܬܐ. ܬܕ ܚܝܠܚ ܠܗ مثال، ܬܕ ܦܗܡܚ ܠܗ ܒܐܬܚ ܠحل ܕܐܗܐ تفاصيل. ܓܘ مصرين، أول شي ܐܝܬܠܢ ܒܥܝܬܐ ܕܬܦܪܝܬܐ ܕܚܕ ܛܢܐ ܡܢ ܩܡܚܐ، 12 ܚܕܝܘܬ̈ܐ ܕܦܘܠܚܢܐ ܝܣܢܩܐ. ܟܠ ܛܢ ܡܢ ܩܡܚܐ ܓܘ مصرين ܟܡܐ ܝܣܢܩܐ؟ 12 وحدات عمل. ܐܠܐ ܬܦܪܝܬܐ ܕܚܕ ܛܢܐ ܕܟܬܢܐ ܒܥܝܐ 10 ܚܕܝܘܬ̈ܐ ܕܦܘܠܚܢܐ. ܕܐܗܐ ܐܝܢ ܫܩܠܢ ܓܘ مصرين، انتبهوا، عراق ܒܫܒܩܚ ܠܗ، ܝܥܢܝ ܒܓܘܓܐ ܚܕܟܐ ܐܘܦܩܐܝܬ، أفقيا. مصرين 12 ܒ10. ܕܐܬܚ ܡܐ ܒܕ ܥܒܕܚ ܠܗ؟ ܢܦܩܬܐ ܦܚܡܝܐ ܠܟܬܢܐ ܝܠܗ، ܡܫܪܚ، ܕܟܬܢܐ ܡܨܠܚ ܠܗ ܠܬܚܬ ܚܕܝܘܬ̈ܐ ܕܦܘܠܚܢܐ. ܡܐ ܡܣܚܚ ܠܥܠ ܐܝ ܬܓܪܬܐ ܐܚܪܬܐ ܕܗܘܐ ܩܡܚܐ. ܙܘܡܐ؟ مصرين ܝܢܐ، ܠܝܬ ܠܗ علاقة ܒعراق ܕܐܗܐ، ܓܘܓܐ مصرين. ܡܐ ܝܠܗ ܒܐܡܪܐ ܠܝ؟ ܟܬܢܐ، ܡܢܬܒܗܚ، ܢܦܩܬܐ ܦܚܡܝܐ ܠܟܬܢܐ. ܐܝܟܐ ܒܨܠܝ ܚܕܝܘܬ̈ܐ ܕܟܬܢܐ؟ ܠܬܚܬ، ܓܘ ܬܚܬܝܐ. ܡܐ ܡܣܩܢ ܥܠܝܐ؟ ܐܝ ܬܓܪܬܐ ܐܚܪܬܐ. ܕܗܘ ܐܬܪܐ، ܗܐ، ܡܘ ܕعراق، ܕمصرين ܗܪ. ܟܬܢܐ، إذن ܡܐ ܒܣܩ ܠܥܠ ܩܡܚܐ؟ دائما ܐܝ ܬܝܢ ܡܦܠܘܚܐ ܠܗ ܒܨܠܝܐ ܠܬܚܬ. 12 ܒܪܫ 10 ܟܡܐ ܦܠܛ ܠܗ؟ ܚܕ ܦܪܘܫܐ ܬܪܝ ܚܕܝܘܬܐ ܕܩܡܚܐ. ܝܥܢܝ ܐܢܐ ܡܫܪܐ ܠܝ ܟܬܢܐ، ܚܕܝܘܬܐ ܡܐ ܒܗܘܝܐ؟ ܩܡܚܐ، ܐܝ ܬܓܪܬܐ ܐܚܪܬܐ. ܒܥܕܢܐ ܕܢܦܩܬܐ ܦܚܡܝܐ ܒܕ ܐܙܠܚ ܠܩܡܚܐ. ܙܘܡܐ ܩܡܚܐ بالعكس ܦܝܫ ܠܗ. ܐܝܟܐ ܨܠܐ ܠܗ ܩܡܚܐ؟ ܠܬܚܬ ܚܕܝܘܬ̈ܐ ܕܝܗ. ܡܐ ܡܣܩ ܠܝ ܠܥܠ ܟܬܢܐ؟ ܘܡܐ ܦܠܛ ܠܗ؟ ܚܕܝܘ̈ܬܐ ܕܟܬܢܐ. ܐܢ ܡܚܟܐ ܩܡ ܚܕ ܒܣ ܚܕܝܘ̈ܬܐ ܕܡܢܝ ܦܠܛܐ، ܝܥܢܝ ܐܢ ܥܒܕ ܠܗ مقارنة ܐܢܐ ܩܡ ܚܕ ܒܚܕܝܘ̈ܬܐ ܕܟܬܢܐ. ܚܠܨ ܠܝ ܡܢ مصريين. ܒܐܙܠܢ العراق أيضا. ܩܡ ܚܕ ܒܥܝܐ ܬܡܢܝܐ ܚܕܝܘ̈ܬܐ ܦܘܠܚܢܐ ܘܬܦܪܝܬܐ ܛܢܐ ܟܬܢܐ ܒܥܝܐ ܬܣܥܐ. ܡܐ ܟܐ ܒܝܢܬ ܩܡ ܚܕ؟ ܐܝܟܐ ܨܠܐ ܠܗ ܚܕܝܘ̈ܬܐ ܕܝܗ؟ ܐܝܟܐ ܚܫܐ ܒܥܝܕܢ ܐܢܐ عراق ܐܘܐ. ܕܐܗܐ عراق ܝܢ ܓܘ ܕܠܬܫܘ، ܝܥܢܝ ܐܝܬܠܝ علاقة ܒܬܡܢܝܐ ܘܬܫܥܐ. ܒܬ ܐܬܢ. ܩܡ ܚܕ ܨܠܐ ܠܗ ܠܬܚܬ، ܟܬܢܐ ܣܩ ܠܗ ܥܠ، ܦܠܛ ܠܗ. ܡܐ ܐܡܪܝ ܚܕܝܘܬܐ ܕܡܐ ܗܘܢܐ ܡܦܠܘܚܐ ܩܡ ܚܕ؟ ܒܐܡܪܢ ܚܕܝܘܬܐ ܕܟܬܢܐ. ܒܘܫ ܐܪܙܢ ܝܠܗ ܡܢ ܩܡ ܚܕ ܓܘ مصريين. ܓܘ عراق، ܓܘ ܬܦܪܝܬܐ، ܙܘܡ ܟܬܢܐ ܝܠܗ ܒܘܫ ܐܪܙܢ. 0.3 ܘܐܝܬܠܝ 1.2. ܝܥܢܝ ܒܘܫ ܐܪܙܢ ܝܠܗ ܡܢ ܩܡ ܚܕ ܓܘ مصريين. ܓܘ عراق، ܟܕ ܬܦܪܝܬܐ ܛܢܐ ܕܩܡ ܚܕ ܒܥܝܐ ܬܡܢܝܐ ܚܕܝܘ̈ܬܐ ܕܦܘܠܚܢܐ ܘܬܦܪܝܬܐ ܛܢܐ ܟܬܢܐ ܒܥܝܐ ܬܫܥܐ ܚܕܝܘ̈ܬܐ ܕܦܘܠܚܢܐ. ܢܦܩܬܐ ܦܚܡܝܐ ܠܩܡ ܚܕ، ܐܝܟܐ ܨܠܐ ܠܗ ܩܡ ܚܕ ܓܘ عراق؟ ܠܬܚܬ. ܡܐ ܣܩ ܠܗ ܥܠ؟ ܟܬܢܐ ܕعراق. ܡܐ ܦܠܛ ܠܗ؟ ܟܬܢܐ. ܚܙܘܡܐ ܩܡ ܚܕ مقارنة ܒܟܬܢܐ. ܘܐܚܪܬܐ بالعكس، ܕܟܬܢܐ. ܨܠܐ ܠܗ ܟܬܢܐ ܠܬܚܬ، ܩܡ ܚܕ ܣܩ ܠܗ ܥܠ. ܚܕܝܘ̈ܬܐ ܕܡܗܐ؟ ܩܡ ܚܕ. ܐܘ ܟܝܬ ܕܐܗܐ ܡܐ ܡܣܬܦܝܕܚ ܡܢ ܕܐܝܐ رياضيات ܟܠܗ؟ ܩܡ ܚܕ ܓܘ عراق ܒܘܫ ܐܪܙܢ ܝܠܗ ܦܚܡܐܝܬ ܡܢ ܟܬܢܐ. أقل ܝܠܗ، ܒܘܫ رخيص ܝܠܗ ܡܢ القطن. ܒܥܕܢܐ ܕܦܘܚܡܐ ܕܢܦܩܬܐ ܦܚܡܝܐ ܟܠ ܬܓܪܬܐ ܡܢ ܬܪܝܢ ܬܓܪܬܐ ܓܘ ܬܪܝܢ ܐܬܪ̈ܘܬܐ ܒܚܙܚ عراق ܐܝܬܠܗ ܫܡܗܬܐ ܦܚܡܝܬܐ. ܐܝܬܠܗ ܫܡܗܬܐ ܦܚܡܝܬܐ. سمة حدية. مختلفة عن ܫܡܗܬܐ ܐܚܪܬܐ ܕآدم سميث. ܕܐܗܐ ܦܠܚܐ ܒܬܐܘܪܝܐ ܬܪܝܢܬܐ. ܢܦܩܬܐ ܦܚܡܝܐ ܝܠܗ. ܦܠܚܐ ܕܐܗܐ ܬܐܘܪܝܐ ܕܕܝܒܝܕ ܪܝܟܪܕܘ. ܐܝܬܠܗ ܫܡܗܬܐ ܦܚܡܝܬܐ ܒܬܦܪܝܬܐ ܕܩܡ ܚܕ ܡܛܠ ܚܕܝܘ̈ܬܐ ܕܩܡ ܚܕ ܓܘܗ ܠܐ ܢܦܩܐ 0.88 ܚܕܝܘܬܐ. ܐܠܐ ܟܬܢܐ ܐܦ مصريين ܐܝܬܠܗ ܫܡܗܬܐ ܦܚܡܝܬܐ ܒܬܦܪܝܬܐ ܕܟܬܢܐ ܡܛܠ ܚܕܝܘ̈ܬܐ ܕܟܬܢܐ ܠܐ ܢܦܩܐ 0.83. ܝܥܢܝ ܒܚܙܚ ܐܝ أقل ܐܝܟܐ ܝܠܗ ܚܕܝܘܬܐ ܕܩܡ ܚܕ. ܥܠ ܗܕܐ مصريين ܦܝܫܐ ܡܬܕܝܠܢܝܬܐ ܒܬܦܪܝܬܐ ܕܟܬܢܐ، ܕܪܚ ܠܗ فراغ، ܘعراق ܦܐܫ ܡܬܕܝܠܢܝܐ ܒܬܦܪܝܬܐ ܕܩܡ ܚܕ. ܝܥܢܝ مصريين ܕܥܒܕܐ تخصص بالقطن ܘعراق ܡܟܬܝ ܠܗ موجود ܐܕܝܘܡ. مصريين مشهورة ܝܠܗ ܒقطن، عراق مشهورة ܝܠܗ بالقمح. ܒܬܪ ܗܕܟ ܒܪܐ ܬܚܠܦܬܐ ܒܝܢܬܝܗܝ، ܒܥܒܕ تبادل، ܝܥܢܝ عراق مصدر قمح ܛܐ مصر، مصر ܒܝܗܒܐ ܠܗ قطن. ܘܐܢ ܚܫܒܠܢ ܡܨܥܬ ܬܚܠܦܬܐ ܒܝܢܬܝܗܝ ܝܠܗ ܘܚܕ ܩܡ ܚܕ يساوي ܘܚܕ ܟܬܢܐ، ܒܗܘܐ ܬܡܐ ܗܢܝܢܐ ܠܟܠ ܡܢ ܬܪܝܢ ܐܬܪ̈ܐ. ܟܕ ܒܩܢܐ مصريين ܥܠ 0.17 ܚܕܝܘܬܐ ܕܩܡ ܚܕ ܠܟܠ ܚܕܝܘܬܐ ܕܟܬܢܐ ܕܡܦܪܐ ܠܗ، ܡܦܚ ܠܗ ܠعراق. ܘعراق ܒܩܢܐ 0.12 ܚܕܝܘܬܐ ܟܬܢܐ ܠܟܠ ܚܕܝܘܬܐ ܕܩܡ ܚܕ ܕܡܦܪܐ ܠܗ ܠمصريين. ܩܐ ܝܘܚ ܚܣܒ ܠܗ واحد في واحد. واحد في واحد ܐܝܬܠܢ. ܕܐܬܚ ܠܐܢܐ نسب ܕواحد في واحد، ܡܦܠܚܚ ܠܗ ܡܢ ܕܐܢܐ 0.88 ܘ0.83، ܦܠܛܝܢ ܐܢܐ 0.17، 0.12 ܓܘ ܡܐ. ܘܗܕܟܐ ܒܗܘܐ ܬܡܐ ܗܢܝܢܐ ܡܫܘܬܦܐ ܡܬܕܝܠܢܘܬܐ ܕܬܚܠܦܬܐ ܘܚܕܢܘܬܐ ܒܐܝܟܢܝܘܬܐ ܕܚܠܦܬܐ ܕܢܦܩܬܐ ܦܚܡܝܐ، ܐܦܢ ܕܠܐ ܗܘܐ ܫܡܗܬܐ ܐܚܪܬܐ ܠܚܕ ܡܢ ܬܪܝܢ ܐܬܪ̈ܘܬܐ ܒܬܦܪܝܬܐ ܕܬܓܘܪܬܐ ܡܬܚܒܬܐ. ܐܟܐ ܐܢ ܡܦܠܚܚ ܬܐܘܪܝܐ ܕܕܝܒܝܕ ܪܝܟܪܕܘ ܒܚܙܚ ܐܝܬܢ استفادة ܡܢ ܬܪܬܢܐ ܐܘܚܕܢܘܬܐ ܠܐܗܐ ܡܢܕܝ. إنه ܬܪܬܢܐ ܐܝܬܠܗ ܝܬܪܢܬܐ بالتبادل التجاري. مصريين ܒܝܗܒܠ ܟܬܢܐ ܛܐ عراق ܘعراق ܒܝܗܒܠ ܕܥܒܕ تصدير ܩܡܚܐ ܛܐ مصريين. ܒܐܙܚ ܠܫܘܩܐ ܕܨܪܦܐ ܢܘܟܪܝܐ، سوق الصرف الأجنبي. ܫܘܩܐ ܕܨܪܦܐ ܢܘܟܪܝܐ. تعريف ܕܝܗ ܝܠܗ ܫܘܩܐ ܗܘ ܕܩܝܡܝ ܦܪ̈ܨܘܦܐ ܘܫܘܬܐܣ̈ܐ ܘܡܨܪܦܐ ܓܘܗ ܒܙܒܢܬܐ ܕܙܘܙ̈ܐ ܢܘܟܪ̈ܝܐ ܘܙܒܢܬܝܗܝ. ܝܥܢܝ ܝܥܒܕ ܬܓܪܘܬܐ ܒܙܘܙ̈ܐ، ܡܐ ܝܥܒܕ شراء وبيع ܙܘܙ̈ܐ ܢܘܟܪ̈ܝܐ، العملة الأجنبية. ܐܘ ܒܣܘܟܠܐ ܐܚܪܢܐ ܫܘܩܐ ܕܨܪܦܐ ܦܝܫܐ ܝܕܝܥܐ ܝܠܗ ܟܘܢܫܐ ܕܒܥܝܬܐ ܘܓܠܚܐ ܥܠ ܙܘܙ̈ܐ ܢܘܟܪ̈ܝܐ. طلب والعرض. ܡܐܟ ܐܝܬܠܢ ܓܘ ܕܗܘܟ مثلا، مثال ܓܘ ܛܘܦܣܐ ܐܝܬܠܢ سوق البورصة، ܕܝܠܗ موجود ܓܘ ܫܘܩܐ. ܐܝܬ ܒܗ ܟܠ عملات. ܟܒܬ دولار، ܟܒܬ يورو، ܟܒܬ ليرة تركية، ܐܝ ܡܢܕܝ، ܟܒܬ ليرة لبنانية مثلا، ܟܒܬ دولار كندي، ܟܒܬ دولار استرالي، موجود ܝܠܗ ܟܠܗ، ܟܒܬ يورو، ܟܒܬ جنيه استرليني. ܝܥܢܝ ܐܝܬܠܢ علاقة، مكتب ܝܠܗ، ܟܐ ܙܒܢ ܡܙܒܢ. ܐܝܓܗ ܕܐܙܠܚ ܠمكتب ܒܐܡܪܚ ܠܗ ܟܡܐ ܝܠܗ سعر صرف الدولار ܐܕܝܘܡ، ܒܐܡܪܝ مثلا ܒ123 ܡܙܒܢܢ ܘ122 ونص ܒܙܒܢܢ. زين، ܒܐܡܪܝ، ܝܥܢܝ ܡܐܟ ܬܓܘܪܬܐ، ܡܛܐ ܒܙܒܢܢ سيارة، ܒܙܒܢܢ ܟܬܒܐ، ܒܙܒܢܢ ܚܕ كمبيوتر، ܒܙܒܢܢ، ܗܡ ܙܘܙ̈ܐ ܒܐܙܠܢ ܙܒܢܢ. ܐܝ ܩܪܚ ܠܗ ܫܘܩܐ ܕܨܪܦܐ ܢܘܟܪܝܐ. ܒܐܙܠܢ مكتب ܒܝܫ الدولار اليوم، ܒܟܡܐ ܝܠܗ دولار ܐܕܝܘܡ، ܒܐܡܪܝ ܬܪܝ سعر، ܬܪܝ أسعار. ܐܢܐ ܒܙܒܢܢ ܡܢܘܟ ܒ123 مثلا، ܒܙܒܢܢܘܟ 123.5. طبعا فرق الربح ܬܗܘܐ ܛܠܝܗܝ. ܫܕܬܐ ܐܣܝܐ ܠܫܘܩܐ ܕܨܪܦܐ ܢܘܟܪܝܐ، وظائف الأساسية لسوق الصرف الأجنبي. ܡܐ ܝܠܗ ܫܕܬܐ ܐܣܝܐ ܠܫܘܩܐ ܕܨܪܦܐ ܢܘܟܪܝܐ؟ ܐܝܬܠܢ ܡܢܝܢܐ ܡܢ ܫܕܬܐ، عدد من الوظائف. ܘܚܕ، ܫܚܠܦܬܐ ܕܙܘܙ̈ܐ ܐܬܪܝܐ ܠܙܘܙ̈ܐ ܐܚܪ̈ܢܐ. ܡܓܝܪܚ ܠܗ عملة المحلية ܠعملات ܐܚܪ̈ܢܐ. ܥܠܬܐ ܕܪܐ ܐܝܬ ܒܥܝܬܐ ܠܙܘܙ̈ܐ ܢܘܟܪܝܐ ܒܪܝܐ ܐܣܐܝܬ ܡܢ ܣܢܝܩܘܬܐ ܠܗܘ ܙܘܙ̈ܐ ܐܢ ܝܗܘܐ ܡܒܘܥܐ ܕܒܥܝܬܐ ܠܕܝܪܘܬܐ ܐܘ ܬܓܪܘܬܐ ܐܘ، ܩܝܠܐ ܗܘ موجود ܡܒܕܠܚ ܠܗ ܙܘܙ̈ܐ ܐܬܪܝܐ. ܐܝܬܢ ܒܥܝܬܐ ܡܢ أفراد، ܡܢ أشخاص ܠܙܘܙ̈ܐ ܢܘܟܪܝܐ. لعدة أسباب. ܗܘܠܗ ܡܪܐ ܠܝ ܕܝܪܘܬܐ، سياحة، سبب ܚܕ ܡܢܝܗܝ سياحة، ܐܢܐ ܦܠܛܢ ܕܐܗܐ ܠܬܘܪܟܝܐ ܚܘ ܠܐ ܡܢܒܠܢ ܙܘܙ̈ܐ ܥܝܪܩܝܐ ܡܢܝ. ܡܐ ܒܥܒܕܢ؟ ܒܫܚܠܦܢ ܠܝܪܐ ܬܘܪܟܝܐ. ܐܢ ܟܐ ܒܢ ܐܙܠܢ ܠܐܘܪܘܦܐ ܚܘ ܠܐ ܡܢܒܠܢ ܙܘܙ̈ܐ ܥܝܪܩܝܐ ܡܢܝ. ܡܐ ܒܥܒܕܢ؟ ܒܫܚܠܦܢ ܠܝܘܪܘ ܐܘܪܘܦܝ. ܐܢ ܚܫ ܠܝ ܠܒܪܝܛܢܝܐ ܚܘ ܠܐ ܡܢܒܠܢ ܙܘܙ̈ܐ ܥܝܪܩܝܐ. ܡܐ ܒܥܒܕܢ؟ ܒܫܚܠܦܢ ܠجنيه استرليني. ܘܗܪ ܗܕܟ ܐܢ ܚܫ ܠܝ ܠܐܡܪܝܟܐ مثلا ܒܥܒܕܢ دولار وهكذا. ܐܘ ܬܓܪܘܬܐ، تجارة، ܝܕܥܬܘܢ التجارة الخارجية كلها عملات أجنبية، ܠܝܬ ܠܗ علاقة بعملة، وأكثر شي دولار ܝܠܗ. ܡܐܟ ܕܦܐܫ ܓܘ ܢܦܛܐ. ܐܘ ܠܫܘܪܬܚܐ، استثمار، ܐܘ ܠܣܡܣܡܬܐ ܕܡܪܥܐ، ܐܘ ܢܝܫܐ ܐܚܪܢܐ. ܐܝܟ ܦܪܥܬܐ ܕܝܘܬܪܢܐ ܘܐܝܣܦܝܬܐ. دفع ܕܐܡܪܚ ܠܗ فوائد والقروض. ܗܘܝܡܢܐ. ܫܬܐ ܬܪܝܢܬܐ ܠܫܘܩܐ ܕܨܪܦܐ ܢܘܟܪܝܐ ܝܠܗ الائتمان. ܚܘܫܒܢܬܐ ܝܠܗ ܫܬܐ ܕܗܘܝܡܢܐ ܠܫܘܩܐ ܕܨܪܦܐ ܢܘܟܪܝܐ ܨܝܒܬܐ ܟܕ ܐܝܬ ܡܬܚܐ ܙܒܢܢܝܐ ܦܪܫ ܒܝܢ ܡܦܩܢܘܬܐ ܕܬܓܪܘܬܐ ܒܚܕ ܐܘܚܕܢܘܬܐ ܘܒܝܢ ܡܥܠܘܬܐ. ܐܝܬ فترة ܒܝܢ تصدير ܕܚܕ سلعة ܘܒܝܢ استيرادها. ܒܝܬ ܐܘܚܕܢܘܬܐ ܐܚܪܬܐ. ܐܗܐ ܡܬܚܐ ܡܨܝܢܬܐ ܝܠܗ ܫܡܗܬܐ ܡܬܚܐ ܕܡܛܝܬܐ ܕܣܢܩܐ ܠܡܘܐܠܐ ܗܘܝܡܢܐ ܩܪܚ ܠܗ، فترة الوصول للائتمان. الائتمان. ܗܘ ܝܠܗ ܡܐ ܕܩܐܡ ܒܝܗ ܫܘܩܐ ܕܨܪܦܐ ܢܘܟܪܝܐ. سوق الصرف الأجنبي محدد ܠܗ ܐܝܐ فترة بين البائع وبين المصدر والمستورد. ܘܐܝܬ ܡܬܚܐ ܐܚܪܢܐ ܣܢܩܐ ܥܠܗ ܬܥܡܠܝܬܐ ܒܪܝܐ ܐܝܢܝ ܝܠܗ ܕܣܢܩܝ ܥܠܝܗܝ ܙܒܢܢܐ ܠܬܢܝܬܐ ܕܙܒܢܬܐ ܕܬܓܪܬܐ. ܣܢܩܐ ܐܠܝܗܝ المشترين لإعادة بيع السلع، ܡܛܪ ܕܡܨܐ ܕܦܪܥ ܣܢܝܩܐ ܠܡܘܐܠܐ ܐܘ ܣܢܝܩܐ ܠܗܘܝܡܢܐ. ܘܝܕܥܝܬ ܝܗܘܐ ܡܦܩܢܐ ܡܬܚܐ ܕܬܠܬܐ ܝܪ̈ܚܐ ܠܡܥܢܐ ܠܦܪܥܬܐ، ܐܝܬܢ فترة ܩܪܚ ܠܗ للدفع. دائما المصدرين ܝܗܒܝ فترة 3 أشهر، ܬܠܬܐ ܝܪ̈ܚܐ، ܩܪܚ ܠܗ فراغ، ܠܡܥܢܐ ܠܦܪܥܬܐ ܕܡܐ ܕܗܘܐ ܠܗ ܥܠܝܗܝ، للمستوردين دفع ما بذمتهم، وما ܕܗܘܐ ܠܗ ما يجب عليهم. ܗܪ ܗܕܟ ܐܝܬܠܢ ܥܡܠܝܬܐ ܕܩܝܠܘܬܐ، عملية الموازنة. ܣܘܟܠܐ ܕܥܡܠܝܬܐ ܕܩܝܠܘܬܐ ܓܘ ܫܘܩܐ ܕܨܪܦܐ، ܙܒܢܬܐ ܕܙܘܙ̈ܐ ܓܘ ܫܘܩܐ ܕܗܘܐ ܛܝܡܐ ܕܙܘܙ̈ܐ ܟܘܦܐ ܦܚܡܐܝܬ ܘܙܒܢܬܐ ܓܘ ܫܘܩܐ ܐܚܪܢܐ ܩܕ ܛܝܡܐ ܗܘܐ ܪܡܢܐ. ܝܥܢܝ ܙܒܢܚ ܠܗ ܩܕ ܗܘܝ ܟܘܦܢ̈ܐ، ܕܐܣܩ ܡܙܒܢܚ ܠܗ ܩܕ ܗܘܝ ܪܡܢܐ ܦܚܡܐܝܬ. ܘܐܢܝ ܥܡܠܝܬܐ ܟܐ ܒܪܝܐ ܡܢ ܟܡܐ ܕܐܝܬ ܫܘܚܠܦܐ ܦܚܡܝܐ ܠܛܝܡܐ ܕܨܪܦܐ ܐܘܚܕܢܝܐ. ܟܡܐ ܕܗܘܐ ܐܢܐ موجود ܝܠܗ ܐܢܐ اختلاف ܓܘ سعر الصرف ܕܐܡܪܚ ܠܗ الأجنبي. ܙܘܙ̈ܐ ܢܘܟܪܝܐ ܘܐܝܬܘܬܐ ܕܡܚܝܢܐ ܓܘ ܫܘܩܐ، ܗܘܝ مضاربين في السوق. ܛܝܡܐ ܕܨܪܦܐ، سعر الصرف. ܡܝܕܥܬܐ ܝܠܗ ܡܢܝܢܐ ܡܢ ܚܕܝܘܬܐ ܡܢ ܙܘܙ̈ܐ ܐܬܪܢܝܐ ܕܦܝܫܐ ܛܝܡܐ ܠܚܕ ܚܕܝܘܬܐ ܡܢ ܙܘܙ̈ܐ ܢܘܟܪܝܐ. ܝܠܗ عدد من الوحدات لعملة محلية ܕܐܡܪܚ ܕܦܝܫܐ كسعر ܠܙܘܙ̈ܐ ܢܘܟܪܝܐ، عملة أجنبية. ܩܐ ܛܘܦܣܐ ܛܝܡܐ ܕܨܪܦܐ ܒܝܢ دولار ܘدينار ܗܘܐ ܫܘܝܐ ܠܡܢܝܢܐ ܕܕܘܠܪ̈ܐ ܐܢܢܩܝ̈ܐ ܠܙܒܢܬܐ ܕدينار ܥܝܪܩܝܐ. ܘܗܢܐ ܣܘܟܠܐ، 1 دولار ܝܫܘܐ مثلا 1300 دينار. ܘܐܗܐ ܣܘܟܠܐ ܕܐܚܢܢ ܣܢܩܚ ܠܝܗܒܠܬܐ ܕ1300 دينار ܠܩܢܝܬܐ ܕ1 دولار. ܝܥܢܝ ܐܕܝܘܡ بالضبط ܝܠܗ تقريبا 1230، 123، ܟܠ 100 دولار ܝܠܗ 123 ألف لنفرض مثلا كشوقة. زين؟ ܐܝܐ ܡܐܟ محدودة ܝܠܗ، ܝܥܢܝ ܟܠ 1 دولار ܡܨܚ ܕܦܥܚ 1300 دينار ܬܕܩܢܚ ܐܠܗ ܕܝܗ. ܝܥܢܝ ܟܠ 100 دولار ܝܠܗ ܒ130 ألف دينار عراقي، لنفرض ܟܛܘܦܣܐ، ܐܘܐ ܝܠܗ تحديد سعر الصرف. ܝܥܢܝ ܐܢ الأسعار طبعا صاعد نازل ܝܠܗ، ܝܣܩܝ ܘܣܠܝ حسب ܐܝܟܢܝܘܬܐ ܕܫܘܩܐ، حسب العرض والطلب، ܓܠܚܐ ܘܒܥܝܬܐ. ܝܥܢܝ ܡܐܟ ܐܝ بضاعة، ܡܐܟ ܕܐܙܠܢ ܙܒܢܢ مثلا تلفزيون، ܒܟܡܐ ܝܠܗ ܐܘܐ تلفزيون؟ ܙܘܙ̈ܐ ܗܡ ܝܢܐ ܒسعر. ܒܟܡܐ ܝܠܗ دينار عراقي ܐܝܓܗ ܕܙܒܢܢ دولار، ܘܒܟܡܐ ܝܠܗ دولار ܐܝܓܗ ܕܡܙܒܢܢ ܠܗ. ܗܕܟܐ ܝܠܗ سعر الصرف. ܬܘܚܡܐ ܕܛܝܡܐ ܕܨܪܦܐ، محددات سعر الصرف. ܬܘܚܡܐ ܕܛܝܡܐ ܕܨܪܦܐ. ܛܝܡܐ ܕܨܪܦܐ ܣܬܝܬܐ، ܚܕ ܡܢ محددات سعر الصرف الثابت. ܛܝܡܐ ܕܨܪܦܐ ܒܛܠܢܝܬܐ ܕܐܣܐ ܕܕܗܒܐ، ܛܝܡܐ ܕܨܪܦܐ ܣܬܝܬܐ، حسب قاعدة الذهب ܕܝܠܗ ܡܬܘܬܐ. ܦܝܫܠܗ ܡܬܘܡܡܬܐ ܐܣܐ ܕܕܗܒܐ ܗܠ ܫܢܬܐ ܕ1914. ܟܡܠܗ ܗܠ سنة 1914 ܕܪܚ فراغ. ܒܬ ܐܣܐ ܕܕܗܒܐ ܟܠ ܚܕܢܘܬܐ ܡܬܚܒ ܒܚܕ ܚܘܫܒܐ ܕܗܒܢܝܐ ܠܙܘܙ̈ܐ. ܡܬܘܐ حساب ذهبي ܕܐܡܪܚ ܠܗ، حساب الذهب ܠܙܘܙ̈ܐ. ܘܗܘܝܐ ܥܬܝܪ̈ܐ ܕܙܒܢܬܐ ܘܙܒܢܬܐ ܕܟܠ ܟܡܝܘܬܐ ܡܢ ܕܗܒܐ ܒܗܝ ܛܝܡܐ. محددة سعر ܟܡܐ ܝܠܗ حسب الذهب. عملية بيع شراء ܗܘܝܐ ܒܗܘ سعر. ܟܕ ܚܘܫܝܐ ܕܗܒܢܝܐ أو المحتوى الذهبي ܕܐܡܪܚ ܠܗ ܟܠ ܙܘܙܐ ܝܠܗ ܣܬܝܬܐ، ܟܕ ܛܝܡܐ ܕܨܪܦܐ ܒܝܢ ܙܘܙ̈ܐ ܒܬ ܦܐܫ ܣܬܝܬܐ، ܝܦܐܫ ثابت حسب سعر ܕܐܡܪܚ ܠܗ الذهب. ܘܠܐ ܗܘܐ ܠܢ ܛܘܦܣܐ، ܐܢ ܗܘܐ ܚܘܫܝܐ ܕܗܒܢܝܐ ܠدينار عراقي 2 ܦܪܘܫܐ 50 ܓܪܡܐ ܡܢ ܕܗܒܐ، ܘܚܘܫܝܐ ܕܗܒܢܝܐ ܠدولار أمريكي ܝܠܗ 5 ܓܪܡܐ. ܝܥܢܝ بدينار عراقي ܝܡܨܢ ܙܒܢܢ 2 ܦܪܘܫܐ 5. طبعا غلطة لأن أرقام، ܒܣ ܠܐ مشكلة ܟܛܘܦܣܐ، ܐܢܝ ܒܘܫ ܪܘܡܢܐ ܝܠܗ أكيد. دولار أمريكي ܝܡܨܢ ܙܒܢܢ 5 ܓܪܡܐ ܡܢ ܕܗܒܐ. ܣܘܟܠܐ ܝܠܗ ܛܝܡܐ ܕܨܪܦܐ ܒܝܢ ܬܪܝܢ ܙܘܙ̈ܐ ܒܬ ܗܘܐ ܣܬܝܬܐ ܘܗܘ ܫܘܐ ܦܠܓܘܬܐ ܕܚܘܫܝܐ ܕܗܒܢܝܐ ܠܚܕ ܡܢ ܬܪܝܢ ܙܘܙ̈ܐ ܥܠ ܚܘܫܝܐ ܕܗܒܢܝܐ ܠܙܘܙ̈ܐ ܐܚܪ̈ܢܐ حسب المحتوى الذهبي ܕܐܡܪܚ ܠܗ، حسب الذهب. ܬܕܦܗܡܚ ܠܗ ܐܗܐ ܡܢܕܝ ܒܐܙܚ ܠܗ ܗܘ ܛܘܦܣܐ. ܐܝܬܠܢ 5 ܓܪܡܐ ܛܝܡܐ ܕܨܪܦܐ ܕدولار بدينار. ܐܚܢܝ ܒ1 دولار ܟܒܥܝ ܙܒܢܚ، دائما ܡܐ ܒܬ ܐܣܩ ܥܠ دولار، ܝܡܨܚ ܙܒܢܚ 5 ܓܪܡܐ ܒܬ ܐܣܩ ܥܠ. دينار ܒܨܠܐ ܝܠܗ ܬܚܬ، دولار بدينار، ܝܥܢܝ ܥܠܝܐ دولار ܬܚܬܝܐ دينار. دولار ܟܡܐ ܝܠܗ؟ 5 ܓܪܡܐ. دينار ܟܡܐ ܝܠܗ؟ 2 ܦܪܘܫܐ 5 ܓܪܡܐ. ܩܣܡܚ ܠܗ ܦܠܛܐ 2 ܕܝܢܪ̈ܐ. ܐܝܟ ܡܪܐ دولار بدينار، وحدات ܬܗܘܝ بدينار. ܛܝܡܐ ܕܨܪܦܐ دينار بدولار بالعكس، دينار ܐܝܟܐ ܒܬ ܐܣܩ ܐܬܐ ܠܗ ܩܕܡܝܐ ܒܬ ܐܣܩ ܥܠܠ. دولار ܐܝܟܐ ܒܢܚܬ ܠܬܚܬ. ܫܘܪܐ ܠܝ بدينار ܡܐ ܒܗܘܐ ناتج وحدة ܕܝܗ؟ دولار. 2 ܦܪܘܫܐ 5 ܠ5 ܝܠܗ 0 ܦܪܘܫܐ 50. ܣܘܟܠܐ ܝܠܗ ܟܡܝܘܬܐ ܕܕܗܒܐ ܕܡܨܝܢܬܐ ܝܠܗ ܙܒܢܬܐ ܒ1 دولار ܓܘ ܐܡܪܝܟܐ، ܡܨܝܢܬܐ ܝܠܗ ܙܒܢܬܐ ܓܘ عراق ܒ2 ܕܝܢܪ̈ܐ. فرق ܝܠܗ ܝܥܢܝ ܓܘ عراق ܒܘܫ ܓܘܪܐ ܝܢܐ. طبعا ܒܘܫ ܪܒܐ ܝܠܗ أكيد ܡܢ ܕܐܝܟ ܝܢܐ، ܒܣ ܐܚܢܢ ܟܛܘܦܣܐ ܝܘܚ ܦܠܚܐ. ܘܐܦ ܟܡܝܘܬܐ ܕܕܗܒܐ ܕܡܨܝܢܬܐ ܝܠܗ ܙܒܢܬܐ ܒ1 ܕܝܢܪܐ ܓܘ عراق، ܡܨܝܢܬܐ ܝܠܗ ܙܒܢܬܐ ܒܟܡܝܘܬܐ ܕܦܠܓܐ ܡܢ دولار ܓܘ ܐܡܪܝܟܐ. ܐܝ غلطة ܝܠܗ طبعا، أكيد ܒܘܫ ܪܒܐ ܝܠܗ. ܝܥܢܝ قصدا إنه ܓܘ ܐܡܪܝܟܐ ܒܘܫ ܐܪܙܢ ܝܠܗ، ܐܘ ܒܘܫ ܝܡܨܚ ܙܒܢܚ بدولار أمريكي ܕܗܒܐ ܡܢ ܡܐ ܕܝܡܨܚ ܙܒܢܚ ܠܗ ܡܢ دينار عراقي ܒܪܒܐ ܒܘܫ. زين، ܘܐܗܐ ܣܘܟܠܐ دينار عراقي ܒܘܫ ܒܨܘܪܐ ܛܝܡܐ ܡܢ دولار أمريكي، أقل قيمة ܝܠܗ من الدولار الأمريكي، ܘܐܝܐ شي معروف ܝܠܗ طبعا، ܣܒܒ ܚܘܝܫܬܐ ܕܗܒܢܝܐ ܒܘܫ ܒܨܘܪܐ ܡܢ ܚܘܝܫܬܐ ܕܗܒܢܝܐ دولار. ܩܝ ܗܘܚ ܕܝܪܐ ܠܕܗܒܐ ܕܐܗܐ. محتواه الذهبي، ܝܥܢܝ ܕܗܒܐ ܕܝܡܨܚ ܙܒܢܚ ܠܗ أقل ܝܠܗ ܡܢ ܕܗܒܐ ܕܝܡܨܚ ܙܒܢܚ ܠܗ بدولار أمريكي. ܝܥܢܝ 1 دولار ܡܬܒܚ ܠܗ مقابل 1 دينار. ܩܝ 1 دينار أقل ܝܠܗ قيمة ܡܢ 1 دولار؟ ܣܒܒ محتواه الذهبي، ܚܘܝܫܬܐ ܕܗܒܢܝܐ ܒܘܫ ܒܨܘܪܐ ܝܠܗ ܡܢ ܚܘܝܫܬܐ ܕܗܒܢܝܐ دولار. ܡܐ ܝܠܗ ܫܪܛܐ ܐܣܝܐ ܕܐܡܪܚ ܠܬܥܒܕܬܐ ܕܛܟܣܐ ܛܝܡܐ ܕܨܪܦܐ ܣܬܝܬܐ ܕܕܗܒܐ؟ ܘܠܐ ܦܠܝܬܐ ܬܠܬܐ ܫܪܛܐ. ثلاثة شروط ܕܥܒܕܚ ܠܗ ܐܘܐ شرط القيمة الذهبية أو قاعدة الذهب. ܬܚܒܬܐ ܕܕܡܝܐ ܣܬܝܬܐ ܠܙܘܙ̈ܐ ܐܬܪ̈ܝܐ ܒܕܗܒܐ. تحديد سعر ثابت للنقود المحلية ܕܐܡܪܚ ܠܗ بالذهب. ܚܐܪܘܬܐ ܕܡܦܩܢܘܬܐ ܘܡܥܠܢܘܬܐ ܕܕܗܒܐ. حرية تصدير ܕܐܡܪܚ ܠܗ واستيراد الذهب. ܥܪܒܘܬܐ ܡܨܝܬܐ ܕܙܘܙ̈ܐ ܐܬܪ̈ܝܐ ܠܨܪܦܐ ܒܕܗܒܐ ܒܗܦܟܐ. ضمان مقدرة ܨܪܦܚ ܙܘܙ̈ܐ ܐܬܪ̈ܝܐ ܒܕܗܒܐ ܘܒܗܦܟܐ. ܝܥܢܝ من نقود محلية إلى الذهب وبالعكس، من الذهب إلى النقود المحلية ܕܠܐ قيود، بدون قيود. ܦܘܬ ܡܨܥܐ ܣܬܝܬܐ ܬܘܚܒܐ ܒܟܠܝܬܐ ܒܟܝܠܬܐ ܕܚܕܝܘܬܐ ܕܙܘܙ̈ܐ ܠܕܗܒܐ، أو مكاييل أو مقاييس وحدات النقد بالذهب ܕܐܡܪܚ ܠܗ. ܛܝܡܐ ܕܨܪܦܐ ܡܫܚܠܦܐ ܐܘ ܪܟܝܟܐ، المرن. ܐܘܐ ثابت ܗܘܐ ܬܟܪܚ ܐܘ ܩܕܡܝܐ ܐܘ ܬܪܝܢܐ ܝܠܗ ܐܝܐ ܬܘܚܡܐ ܕܛܝܡܐ ܕܨܪܦܐ ܝܠܗ، ܗܐ؟ ܡܫܚܠܦܐ ܐܘ ܪܟܝܟܐ. ܩܨܐ ܛܝܡܐ ܕܨܪܦܐ ܓܘ ܐܗܐ ܛܟܣܐ ܬܟܠܐ ܥܠ ܫܒܩܬܐ ܕܛܝܡܐ ܕܨܪܦܐ ܡܬܚܒ ܠܦܘܬ ܚܝܠܐ ܕܓܠܚܐ ܘܒܥܝܬܐ، ܐܝܬܠܗ علاقة بالعرض والطلب. ܟܕ ܬܘܩܢܐ ܕܛܝܡܐ ܡܛܘܦܣܢܐ ܝܠܗ ܓܘ ܚܝܠܐ ܕܓܠܚܐ ܘܒܥܝܬܐ ܗܘ ܕܡܬܚܒ ܛܝܡܐ ܕܨܪܦܐ ܕܟܠ ܙܘܙ̈ܐ ܠܦܘܬ ܙܘܙ̈ܐ ܐܚܪ̈ܢܐ. ܕܠܐ ܥܒܪܬܐ ܕܫܠܝܛܘܝܬ̈ܐ ܟܣܦܝ̈ܐ ܓܘ ܚܕܐ، بدون تدخل الحكومة ܕܐܡܪܚ النقدية، السياسيات الحكومية النقدية. ܡܢ ܐܣܟܡܐ ܒܘܝܢܝܐ ܪܩܡ 3 ܡܨܚ ܬܚܒܚ ܐܝܟܢܝܘܬܐ ܒܘܫ ܬܘܚܒܬܐ ܕܝܠܗ ܛܝܡܐ ܕܫܘܝܘܬܢܝܐ، ܛܝܡܐ التساوي، ܛܝܡܐ ܕܬܩܝܠܘܬܐ. ܛܝܡܐ ܫܘܝܘܬܢܝܐ ܐܘ ܛܝܡܐ سعر التوازن ܝܩܪܚ ܠܗ. ܝܡܨܚ ܕܪܚ ܠܗ ܬܩܝܠܘܬܐ أيضا، سعر التوازن. ܝܠܗ ܛܝܡܐ ܕܩܒܠ ܠܗ ܙܒܢܢܐ ܘܙܒܢܢܐ ܒܚܕ ܥܕܢܐ، تعريف ܕܝܗ. ܝܥܢܝ مقبول ܝܠܗ بين الطرفين، بين البائع والمشتري. ܠܙܒܢܬܐ ܘܙܒܢܬܐ ܕܗܝ ܙܘܙ̈ܐ. ܐܢܝ ܙܘܙ̈ܐ، ܙܘܙ̈ܐ ܢܘܟܪ̈ܝܐ، لبيع وشراء العملة الأجنبية ܕܐܡܪܚ ܠܗ. ܐܝܬܠܢ ܐܘܐ ܐܣܟܡܐ ܚܙܝܐ ܝܠܗ، ܡܐ ܝܠܗ ܫܡܐ ܕܝܗ؟ ܬܘܚܡܐ ܕܛܝܡܐ ܕܨܪܦܐ. ܚܦܙܚ ܠܗ ܡܐܟ ܕܐܡܝܪܢ، محددات سعر الصرف. ܐܝܬܠܢ ܛܝܡܐ ܕܨܪܦܐ ܕܝܘܪܘ بدولار، ܟܡܝܘܬܐ ܕܝܘܪܘ، ܐܝܬܠܢ كمية ܡܢ يورو ܟܒܥܚ ܨܪܦܚ ܠܗ بدولار. ܗܘܠܗ أرقام ܠܐܟܐ ܛܘܦܣܐ ܝܠܗ 2، 4، 6، ܕܚܙܝܐ ܟܦܝܦܐ ܕܒܥܝܬܐ ܘܟܦܝܦܐ ܕܓܠܚܐ ܬܘܚ ܫܩܝܠ ܠܗ ܓܘ ܣܕܪܐ ܚܕ، ܓܘ ܣܕܪܐ ܥܣܝܪܝܐ، منحنى الطلب ومنحنى العرض. ܐܘܐ ܡܢ تحت ܠܥܠ ܗܘܐ ܓܠܚܐ، ܒܥܝܬܐ ܗܘܐ ܡܢ ܠܥܠ تحت. ܓܘ ܬܦܩܬܐ ܕܝܗܝ، ܐܝܐ ܬܦܩܬܐ ܩܪܚ ܠܗ ܢܘܩܙܐ ܕܫܘܝܘܬܐ ܐܘ ܢܘܩܙܐ ܕܩܝܠܘܬܐ، التساوي أو التوازن. ܐܟܐ ܐܝܬܠܢ ܡܢ ܛܝܡܐ ܕܨܪܦܐ ܕܝܘܪܘ ܒܕܘܠܪ، ܘܐܟܐ ܐܝܬܠܝ ܛܡܝܘܬܐ ܕܝܗ. ܣܪܢܐ ܥܡܘܕܝܐ ܡܒܝܘܢܐ ܝܠܗ ܨܪܦܬܐ ܠܝܘܪܘ ܒܕܘܠܪ، ܟܡܐ ܡܨܪܦܚ ܝܘܪܘ ܒܕܘܠܪ. ܣܪܢܐ ܐܘܦܩܝܐ ܡܒܝܘܢܐ ܟܡܝܘܬܐ ܕܝܘܪܘ ܓܠܝܚ̈ܐ ܘܒܥܝܬܐ. ܟܡܐ ܐܝܬܠܝ معروض ܐܢܐ ܡܢ ܝܘܪܘ ܓܘ ܫܘܩܐ؟ 40 ܡܠܝܘܢ̈ܐ. ܢܬܚ ܠܡܢܗܪܬܐ ܕܝܗ، ܬܚܦܬܐ ܕܛܝܡܐ ܕܨܪܦܐ ܝܘܪܘ ܬܚܦ ܓܒܐ ܢܘܩܙܐ ܐܠܦ، ܕܐܡܝܪܢ ܕܦܝܫܐ ܩܪܝܬܐ ܒܛܝܡܐ ܕܫܘܝܘܬܐ. ܐܝܐ سعر التوازن. ܦܝܫܐ ܩܪܝܬܐ ܒܛܝܡܐ ܕܫܘܝܘܬܐ ܐܘ ܕܩܝܠܘܬܐ ܒܕܪܚ ܠܗ. ܦܪܐ ܐܟܐ ܒܕܪܚ ܠܗ ܕܩܝܠܘܬܐ أيضا. توازن بين ܓܠܚܐ ܘܒܥܝܬܐ، بين العرض والطلب. ܟܕ ܪܝܡܬܐ ܕܛܝܡܐ ܕܨܪܦܐ ܡܢ 4 ܕܘܠܪ̈ܐ ܠ6 ܕܘܠܪ̈ܐ، ܐܗܐ ܡܥܒܕ ܠܙܝܕܬܐ ܕܟܡܝܘܬܐ ܓܠܝܚܬܐ. ܡܢ 4 ܠ6 ܒܙܝܕܐ ܟܡܝܘܬܐ ܓܠܝܚܬܐ ܕܟܝܠܐ ܟܦܝܦܐ ܕܓܠܚܐ ܗܘܠܗ. ܡܢ 4 ܠ6 ܗܘܠܗ ܒܬ ܙܝܕܐ. ܐܟܐ ܒܙܝܕܐ ܟܡܝܘܬܐ ܓܠܝܚܬܐ. ܐܟܐ ܒܬ ܐܬܐ ܢܘܩܙܐ ܕܝܗ. وبعدين ܝܠܗ ܒܐܡܪܐ ܠܝ، ܒܨܪܬܐ ܕܟܡܝܘܬܐ ܒܥܝܐ ܒܣܒܒ ܓܠܚܐ ܒܘܫ ܪܒܐ ܡܢ ܓܘܫܡܐ ܕܒܥܝܬܐ ܥܠ ܝܘܪܘ. ܩܠܝܠܐ، ܟܡܐ ܕܙܝܕ سعر ܡܩܠܠ. ܐܗܐ ܡܥܒܕ ܠܟܝܦܬܐ ܕܛܝܡܐ ܕܨܪܦܐ ܓܗܐ ܐܚܪܝܬܐ ܗܠ ܕܡܛܐ ܠܛܝܡܐ ܕܫܘܝܘܬܐ ܕܝܠܗ 4، ܐܘ ܕܩܝܠܘܬܐ. ܒܪܝܐ ܡܩܠܠ، ܠܐ، ܠܝܬ ܙܒܢܐ ܠܕܝ، ܒܪܓܥ ܚܕܐ ܓܗܐ ܚܕܬܐ ܦܐܫ 4، نقطة ܕܩܝܠܘܬܐ. بعدين ܘܐܢ ܢܚܬ ܠܗ ܛܝܡܐ ܕܨܪܦܐ ܘܦܝܫ ܠܗ 2 ܕܘܠܪ̈ܐ، ܟܕ ܐܗܐ ܡܥܒܕ ܠܙܝܕܬܐ ܕܟܡܝܘܬܐ ܕܒܥܝܬܐ. ܐܢ ܕܥܪܚ ܗܘܠܗ 2، ܒܙܝܕܐ ܒܥܝܬܐ ܗܘܠܗ. ܗܘܠܗ ܠܐܟܐ ܐܘܐ ܒܙܝܕܐ ܒܥܝܬܐ ܕܝܗ. ܡܢ ܙܝܕܐ ܒܥܝܬܐ، ܢܚܬ ܠܗ ܡܪܢ ܦܝܫ ܠܗ ܚܕ، ܐܗܐ ܡܥܒܕ ܙܝܕܬܐ ܕܟܡܝܘܬܐ ܒܥܝܬܐ، ܢܚܬܬܐ ܕܟܡܝܘܬܐ ܓܠܝܚܐ. ܡܩܠܠ معروض ܕܝܗ. ܣܒܒ ܓܘܫܡܐ ܕܒܥܝܬܐ ܒܘܫ ܪܒܐ ܡܢ ܓܘܫܡܐ ܕܟܡܝܘܬܐ ܓܠܝܚܐ ܡܢ ܝܘܪܘ. ܟܕ ܐܗܐ ܡܥܒܕ ܠܪܝܡܬܐ ܕܛܝܡܐ ܚܕܐ ܓܗܐ ܐܚܪܬܐ، ܘܨܘܒ ܛܝܡܐ ܕܫܘܝܘܬܐ 4. ܝܥܢܝ ܡܐ ܝܠܗ قصد؟ ܒܐܣܩ ܐܝܬ خلل. ܓܠܚܬܐ ܒܘܫ ܗܘܝܐ ܡܢ ܒܥܝܬܐ. ܠܝܬ ܙܒܢܢܐ ܪܒܐ، ܒܕܐܪ ܠܢܘܩܙܐ ܕܫܘܝܘܬܐ ܐܘ ܕܩܝܠܘܬܐ. ܐܢ ܟܦ ܠܗ، ܒܥܝܢܐ ܪܒܐ ܒܗܘܐ. ܣܒܒ ܨܠܐ ܠܗ سعر ܕܝܗ، ܒܬ ܗܘܝ مشترين ܪܒܐ، ܡܐ ܒܥܒܕ ܓܠܚܢ̈ܐ ܡܩܠܠܝ ܠܗ ܓܠܚܬܐ ܕܝܗ، ܒܕܐܪ ܚܕܐ ܓܗܐ ܐܚܪܬܐ ܠ4. دائما ܐܘ استقرار ܝܠܗ. ܩܪܚ ܠܗ ܢܘܩܙܐ ܕܩܝܠܘܬܐ ܐܘ ܢܘܩܙܐ ܕܫܘܝܘܬܐ ܐܘ ܛܝܡܐ ܕܫܘܝܘܬܐ. ܕܒܐܬܚ ܘܦܪܣ ܠܗ ܚܫܚܬܐ ܕܛܘܝܦܐ، التعويم. ܕܬܦܝܡܚ ܠܗ ܐܘ ܛܘܝܦܐ ܡܗܐ ܝܠܗ. ܐܝܬܠܢ ܫܘܪܝܐ ܕ70، ܦܪܣ ܠܗ ܐܗܐ ܚܫܚܬܐ ܒܫܘܪܝܐ ܕ70 ܡܢ ܕܪܐ ܕ20، بداية السبعينات من القرن الماضي. ܣܘܟܠܐ ܝܠܗ ܬܚܦܬܐ ܕܛܝܡܐ ܕܙܘܙ̈ܐ ܓܘ ܫܘܩܐ ܠܦܘܬ ܚܝܠܐ ܕܓܠܚܐ ܘܒܥܝܬܐ ܕܠܐ ܥܒܪܬܐ ܕܫܠܝܛܘܬܐ ܟܣܦܝܬܐ. ܡܚܕܕܚ ܠܗ سعر الصرف، ܛܘܝܦܐ ܐܝܬ ܠܗ علاقة بسعر الصرف، ܛܝܡܐ ܕܙܘܙ̈ܐ ܓܘ ܫܘܩܐ. ܡܢܝ ܡܚܕܕ ܠܗ؟ عرض وطلب. قوى العرض والطلب. ܚܝܠܐ ܕܓܠܚܐ، ܕܪܚ خط ܠܐܟܐ، ܕܪܚ فراغ ܕܠܐ ܥܒܪܬܐ، بدون تدخل ܫܠܝܛܘܬܐ الحكومات النقدية أو السياسات النقدية. ܦܐܫ ܩܪܝܐ ܐܗܐ ܛܘܝܦܐ ܢܩܕܐ. ܐܠܐ ܛܘܝܦܐ ܠܐ ܢܩܕܐ، غير نظيف. ܐܟܐ نظيف، غير نظيف. تعويم نظيف، تعويم غير نظيف. ܐܢ ܥܒܪܗ ܫܠܝܛܘܬܐ ܟܣܦܝܐ ܓܘ ܫܘܩܐ ܕܨܪܦܐ، ܐܢ ܥܒܕ ܠܗ تدخل، ܐܝܟ ܙܒܢܢܐ ܐܘ ܙܒܢܢܐ، ܐܘ ܙܒܢܢܐ ܐܘ ܙܒܢܢܐ، بائع ومشتري، ܒܢܝܫܐ ܕܡܥܒܕܢܘܬܐ ܥܠ ܕܡܝܪ ܙܘܙ̈ܐ، ܫܪܬܐ ܕܢܝܫܐ ܕܬܚܘܒ ܒܬ ܥܒܕܐ تأثير، ܥܒܕܐ ܐܘܚܕܢܘܬܐ ܐܝܟ ܙܒܢܢܐ ܙܘܙ̈ܐ ܐܬܪܝܐ ܒܢܝܫܐ ܕܡܙܝܕܬܐ ܕܓܠܝܚܐ ܡܢܗ. ܐܝܓܗ ܕܗܘܝ ܟܐ ܒܗܘܝܐ بائع ܡܙܝܕܐ معروض ܕܝܗ. ܘܚܪܬܐ ܡܒܨܪܬܐ ܕܕܡܝ ܡܩܠܠܐ قيمة ܕܝܗ، ܡܛܠ ܒܨܪܬܐ ܕܛܝܡܐ ܘܡܦܩܢܘܬܐ ܠܙܝܕܬܐ ܕܒܥܝܬܐ ܬܒܝܠܝܬܐ ܥܠܗ. ܐܘ ܐܝܟ ܙܒܢܢܬܐ كمشتري ܕܐܡܪܚ ܠܙܘܗܪܐ ܟܣܦܝܐ، ܙܘܙ̈ܐ ܟܣܦܝܐ، ܒܢܝܫܐ ܕܡܒܨܪܬܐ ܕܓܠܚܐ. ܡܥܪܕܐ ܡܩܠܠܐ معروض ܕܝܗ ܘܚܪܬܐ ܪܝܡܬܐ ܕܕܡܝ. ܟܡܐ ܕܒܨܪ ܓܠܚܐ ܕܝܗ ܒܪܝܡ ܕܡܝ. ܠܓܙܡܬܐ ܕܪܫ ܡܠܐ ܡܢ ܥܪܩܬܐ ܒܪܝܐ، ܕܓܒܪܐ رأس المال ܕܦܐܫ ܓܘܝܐ. ܬܢܚ ܝܠܘܦܐ، ܐܝܬܠܢ ܛܘܝܦܐ التعويم، ܐܝܬܠܗ علاقة ܒܙܘܙ̈ܐ ܓܘ ܫܘܩܐ، ܛܝܡܐ ܕܙܘܙ̈ܐ معتمد ܡܗܐ؟ ܓܠܚܐ ܘܒܥܝܬܐ. ܐܢ ܠܐ ܥܒܪܗ دولة ܩܪܚ ܠܗ ܛܘܝܦܐ ܢܩܕܐ، ܐܢ ܥܒܪܗ دولة ܩܪܚ ܠܗ ܛܘܝܦܐ ܠܐ ܢܩܕܐ، ܠܐܢ ܥܒܕ ܠܗ تأثير ܠܕܝ ܩܪܚ ܠܗ تعويم غير نظيف. أكيد ܝܠܗ تعبير مجازي، ܝܥܢܝ ܠܝܬ ܠܗ علاقة بنظافة وغير نظافة، بس مجرد إنه ܥܒܪܗ، ܐܢ ܠܐ ܥܒܪܗ، ܝܥܢܝ ܝܠܗ ܦܠܚܐ ܒܓܢܗ ܕܝܗ حسب العرض والطلب، ܛܘܝܦܐ ܢܩܕܐ ܝܠܗ. ܐܢ ܥܒܕ ܠܗ تدخل دولة ܩܪܚ ܠܗ ܛܘܝܦܐ ܠܐ ܢܩܕܐ. ܛܟܣܐ ܕܕܝܩܘܬܐ ܥܠ ܨܪܦܐ. ܐܝܬܠܢ نظام ܕܐܡܪܚ ܠܗ المراقبة الصرف. ܓܠܐ ܠܗ ܛܟܣܐ ܕܕܝܩܘܬܐ ܥܠ ܨܪܦܐ ܒܐܣܟܡܐ ܪܘܝܚܐ، ܠܐ ܩܡ ܚܙܐ ܠܗ ܥܠܡܐ ܩܕܡ ܥܕܢܐ ܒܥܕܢܐ ܕܥܕܝܐ ܐܩܢܘܡܝܐ ܬܒܝܠܝܐ ܓܘܪܐ، ܕܒܪܐ ܠܗ ܓܘ ܡܬܚܐ ܕ1929 ܗܠ 1933، ܒܥܕܢܐ ܕܦܪܣ ܠܗ ܦܘܠܚܢܐ ܒܝܗ ܓܘ ܐܠܡܢܝܐ ܘܐܘܚܕܢ̈ܐ ܕܝܘܪܘܦ ܡܨܥܝܬܐ ܘܡܕܢܚܝܬܐ ܘܐܡܪܝܟܐ ܠܬܝܢܝܬܐ. ܒܐܝܟܐ ܓܠܐ ܠܗ ܐܘܐ ܛܟܣܐ ܕܕܝܩܘܬܐ ܥܠ ܨܪܦܐ؟ ܓܘ الأزمة الاقتصادية العالمية ܕܦܝܫ ܠܗ ܓܘ سنة 1929 ܗܠ 1933، ܕܪܚ ܠܗ فراغ. ܐܝܟܐ ܦܪܣ ܠܗ؟ ܓܘ ܐܠܡܢܝܐ ܘܐܘܚܕܢ̈ܐ ܕܝܘܪܘܦ، دول أوروبا الوسطى، ܘܡܕܢܚܝܬܐ ܘܫܪܩܝܐ ܘܐܡܪܝܟܐ ܠܬܝܢܝܬܐ، أمريكا اللاتينية. ܟܕ ܡܘܥܒܕ ܠܗ ܐܗܐ ܥܕܝܐ ܠܬܠܚܬܐ ܕܐܣܐ ܕܕܗܒܐ ܐܘܚܕܢܝܐ ܠܥܠܬܐ ܕܐܬܐ. ܒܬܪ ܕܐܝܐ أزمة ܦܝܫ ܠܗ انهيار ܐܘ ܐܣܐ ܕܕܗܒܐ ܕܩܡ ܫܩܠܚ ܠܗ قاعدة الذهب. ܠܬܠܬ أسباب. واحد، ܡܘܥܒܕ ܠܗ ܥܕܝܐ ܐܩܢܘܡܝܐ ܓܘܪܐ ܓܕܫܬܐ ܕܓܡܝܫܘܬܐ ܓܘ ܓܘܫܡܐ ܕܬܓܪܘܬܐ ܒܪܝܬܐ. ܦܝܫ ܠܗ انكماش ܓܘ حجم التجارة الخارجية ܕܐܡܪܚ ܠܗ، ܘܗܘܦܟ ܠܗ ܒܐܝܬܘܬܐ ܕܫܦܝܠܘܬܐ ܓܘܪܬܐ، عجز ܓܘܪܐ ܕܐܡܪܚ ܠܗ، ܘܐܡܝܢܝܬܐ ܓܘ ܡܣܐܝܬ̈ܐ ܕܦܪܝܥܐ ܕܐܢܝ ܐܘܚܕܢܘܬ̈ܐ، ܓܘ ميزان المدفوعات ܕܐܢܝ دول. ܬܘܥܒܕ ܠܗ ܥܕܝܐ ܥܠ ܐܩܢܘܡܝܬ̈ܐ ܬܪܝܢ ܐܘܚܕܢܘܬ̈ܐ ܓܘܪ̈ܐ ܝܗܒܢ̈ܐ ܕܐܝܙܦܝܬ̈ܐ ܒܗܝ ܥܕܢܐ، ܘܝܠܗ ܐܘܚܕܢܐ ܕܡܚܝܕܢ̈ܐ ܕܐܡܪܝܟܐ ܘܒܪܝܛܢܝܐ. أقوى دولتين ܓܘ إعطاء القروض ܒܗܝ ܥܕܢܐ ܗܘܐ الولايات المتحدة الأمريكية ܘܒܪܝܛܢܝܐ، ܕܐܟ ܠܗ فراغات. ܐܢܐ ܡܘܬܪ ܠܗ الأزمة الاقتصادية ܕܬܪܝܢ ܐܘܚܕܢܘܬ̈ܐ، ܕܗܘܐ أكثر دول مقرضة ܩܐ دول ܐܚܪ̈ܢܐ، ܡܢ ܦܠܛܐ ܕܗܘܐ ܒܨܪܬܐ ܕܬܪܥܬܐ ܬܪܝܫܡܠܐ ܝܪܝܟܐ ܕܡܬܚܐ ܡܢ ܐܢܝ ܬܪܝܢ ܐܘܚܕܢܘܬ̈ܐ ܠܐܘܚܕܢܐ ܕܣܩܒܠܝ ܡܢ ܫܦܠܬܐ ܓܘ ܡܣܐܝܬ̈ܐ ܕܦܪܝܥܐ. ܡܢܝ ܫܩܠܝ ܗܘܘ ܡܢܝܗܝ قروض؟ ܐܢܐ دول نامية ܕܐܝܬ ܗܘܐ ܠܗ عجز. ܫܩܠܝ ܗܘܘ قروض ܡܢ ܕܐܢܐ دول. ܐܢܐ دول أزمة اقتصادية ܡܘܬܪ ܠܗ، ܦܡܩܘܠܠ ܠܗ تدفق رأس المال ܝܪܝܟܐ ܕܡܬܚܐ طويل الأمد. ܡܐ ܝܠܗ قصدي؟ ܝܥܢܝ ܕܦܥܬܐ طويل الأمد بس مقابل فوائد عالية. فأكيد ܥܒܕ ܠܗ تأثر دول النامية ܒܐܗܐ ܡܢܕܝ. ܓܡܠ، ܐܝܬܠܢ ܥܪܩܬܐ ܕܪܫܡܠܐ ܡܢ ܪܒܐ ܡܢ ܐܘܚܕܢܘܬ̈ܐ ܒܣܒܒ ܠܐ ܫܠܝܘܬܐ ܕܐܝܟܢܝܘܬܐ ܣܝܣܝܐ، هروب رأس المال، عدم استقرار الأوضاع السياسية، ܒܢܝܬ ܡܫܟܚܬܐ ܕܫܘܩ ܟܣܦܝܐ ܝܬܝܪ ܫܢܝܐ ܘܫܠܝܘܬܐ. ܦܐܫ ܝܕܝܥܐ ܛܟܣܐ ܕܕܝܩܘܬܐ ܥܠ ܨܪܦܐ، ܐܘ تعريف ܕܝܗ نظام مراقبة ܕܝܩܘܬܐ، ܐܡܪܢ مراقبة الصرف. ܝܠܗ ܚܕ ܝܘܪܘܬܐ ܫܘܠܛܢܝܬܐ ܡܬܘܟܣܬܐ ܥܠ ܫܘܩܐ ܕܨܪܦܐ ܢܘܟܪܝܐ، ܝܠܗ ܚܕ رؤية إشراف ܕܐܡܪܚ ܠܗ حكومي منظم على سوق الصرف الأجنبي، ܐܘ ܥܠ ܓܠܚܐ ܕܨܪܦܐ ܢܘܟܪܝܐ، ܐܘ على عرض الصرف الأجنبي. ܒܥܝܬܐ ܥܠܗ ܒܐܘܪܚܐ ܠܐ ܩܒܠܬܐ ܒܚܐܪܘܬܐ ܕܫܚܠܦܬܐ ܕܙܘܙ̈ܐ ܐܬܪܝܐ ܠܙܘܙ̈ܐ ܐܚܪ̈ܢܐ، ܐܠܐ ܒܛܠܢܝܬܐ ܕܐܣܐ ܡܛܘܟܣܐ. ܝܥܢܝ ܠܝܬ حرية عامة، ܐܠܐ حسب أنظمة محددة ومرتبة ومنظمة ܕܡܬܒܐ ܠܗ ܐܘܚܕܢܘܬܐ. ܠܐ ܝܠܗ ܗܘܣܐ تبادل ܒܝܢ ܙܘܙ̈ܐ ܘܐܚܪ̈ܢܐ، حسب ܣܝܣܘܬܐ ܐܩܢܘܡܝܬܐ ܡܛܘܟܣܬܐ. ܢܝܫܐ ܕܛܟܣܐ ܕܕܝܩܘܬܐ ܥܠ ܨܪܦܐ ܢܘܟܪܝܐ، ܐܝܬܠܢ أهداف نظام الصرف أو نظام مراقبة الصرف الأجنبي. واحد، ܡܐ ܝܠܗ أهداف ܕܝܗ؟ ܢܛܪܬܐ ܥܠ ܕܡܝܐ ܒܪܝܐ ܠܙܘܙ̈ܐ ܒܘܫ ܪܡܐ ܡܢ ܕܡܝܐ ܫܪܝܪܐ. ܙܘܙ̈ܐ ܕܪܚ ܠܗ، ܒܕܪܚ ܠܗ ܚܕ قيمة ܒܪܝܐ أكثر من قيمتها الحقيقية. ܚܡܝܬܐ ܨܢܘܥܝܬ̈ܐ ܐܬܪܝܐ ܡܢ ܡܘܪܝܐ ܢܘܟܪܝܐ، حماية الصناعات المحلية ܕܐܡܪܚ ܠܗ من المنافسة الأجنبية. ܐܢ ܝܗܘܐ ܒܐܘܪܚܐ ܕܠܐ ܩܒܠܬܐ ܕܝܗܒܠܬܐ ܕܦܣܣܐ ܒܨܪܦܐ ܐܘ ܒܐܘܪܚܐ ܕܦܣܩܬܐ ܕܛܝܡܐ ܪܡܢܐ. ܠܐ ܝܗܒܚ رخصة للصرف، ܐܘ ܡܬܒܚ أسعار عالية ܠܙܘܙ̈ܐ ܢܘܟܪܝܐ ܕܒܥܝ ܩܢܝ ܠܗ ܠܝܬܐ ܕܢܝܫܐ، ܕܡܫܓܥܚ الصناعة المحلية. ܣܢܕܬܐ ܕܨܘܪܝܬܐ ܕܪܘܝܬܐ ܐܩܢܘܡܝܬܐ ܠܐܘܚܕܢܘܬܐ، سند التخطيط التنمية الاقتصادية ܕܐܡܪܚ ܠܗ، ܒܐܘܪܚܐ ܕܝܗܒܠܬܐ ܕܦܠܚܬܐ ܡܝܬܪܢܬܐ ܠܡܥܠܢ̈ܐ ܐܣܝ̈ܐ، ܕܐܡܪܚ ܠܗ عمل مفيد الواردات الأساسية ܕܬܥܒܕܝ ܬܫܡܫܝܬ̈ܐ ܬܪܡܝܬܐ ܕܪܘܝܬܐ ܐܩܢܘܡܝܬܐ ܥܠ ܚܘܫܒܢܐ ܕܡܥܠܢܘܬ̈ܐ ܬܘܓܪܢܐ ܣܩܠܬܢܝܐ ܐܘ ܠܐ ܐܣܝ̈ܐ. ܐܝܬ ܗܘܐ ܚܕ عرقلة ܠܚܕܟܡܐ واردات سلع ܕܩܪܚ ܠܗ الكمالية أو غير أساسية. ܢܛܪܬܐ ܥܠ ܛܝܡܐ ܒܪܝܐ ܠܙܘܙ̈ܐ ܐܬܪܝܐ، حفاظ على السعر الخارجي ܕܐܡܪܚ ܠܗ للعملة المحلية، ܩܕܡ ܚܝܠܝ ܬܟܠܬ ܘܥܒܪܬܐ ܒܪܝܐ. ܕܐܡܪܚ ܩܡ قوة ܕܐܬܝ تأثيرات ܕܐܝܬܠܢ تدخلات ܘܥܒܪܬܐ ܒܪܝܐ، التدخلات الخارجية.